ܒܫܡ ܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ، ܐܡܝܢ. ܩܠܐ ܕܡܟܪܙܬܐ ܕܒܗܪܐ ܡܢ ܡܕܢܚܐ، ܩܪܝܬܐ ܘܡܠܦܢܘܬܐ ܡܢ ܟܬܒܐ ܩܕܝܫܐ ܘܡܢ ܦܘܫܩܐ ܘܬܫܥܝܬܐ ܕܐܒܗ̈ܬܐ ܩܕܝܫ̈ܐ ܕܥܕܬܐ ܕܡܕܢܚܐ ܘܕܟܠ ܡܠܦܢ̈ܐ ܕܥܕܬ̈ܐ ܫܠܝܚܝ̈ܐ ܬܒܝܠܝ̈ܐ. ܟܠܘܟܘܢ ܐܝܟܐ ܕܕܘܢܝܐ ܩܕ ܝܬܘܢ، ܗܘܝܬܘܢ ܚܕܝܐ ܘܦܨܝܚܐ ܘܨܚ ܣܠܡܬ. ܡܐܟ ܟܠ ܚܕ ܬܪܘܫܒܐ ܒܐܬܝܐ ܝܘܚ ܠܒܬܘ̈ܬܘܟܘܢ، ܘܐܕܝܘܡ ܥܡܝ ܝܠܗ ܟܘܪܐܦܣܩܘܦܐ ܩܫܐ ܓܝܘܪܓܝܣ. ܒܫܝܢܐ ܐܬܝܬ ܪܒܝ. ܫܝܢܐ ܕܐܝܠܟ، ܒܣܡܬܐ ܪܒܐ، ܫܠܡܐ ܠܟܠ ܓܫܩܢ̈ܐ ܕܩܠܐ ܕܣܒܪܐ ܒܐܘܪܚܐ ܕFacebook. ܗܘܝܬ ܒܣܡܬܐ ܦܒܝܘܠܐ ܩܕ ܗܡܫܐ ܐܗܐ ܚܘܪܙܐ ܡܝܘܬ ܩܐ ܟܠܢ، ܟܠ ܝܘܡ ܬܪܘܫܒܐ ܠܥܕܢܐ. ܚܕܟܡܐ ܓܗ̈ܐ ܝܢܐ technical difficulties ܒܝܕܥܝܐ ܝܘܢ، ܐܝܢܐ ܡܢܕܪܫ ܗܘܝܬܘܢ ܒܣܝܡ̈ܐ ܩܕ ܘܩܬܘܟܘܢ ܩܐ ܚܘܒܘܟܘܢ، ܩܐ ܕܐܢܝ ܚܘܪܙܐ ܡܝܘܬܘܢ ܩܐ ܒܢܝ̈ ܐܘܡܬܢ ܘܥܕܬܢ. ܒܣܝܡܐ. ܗܘܝ ܒܣܝܡܐ ܩܫܐ ܓܝܘܪܓܝܣ، ܟܠ ܐܢܝ ideas، ܟܠ ܐܢܝ ܟܐ ܦܠܛܝ ܡܢ ܩܫܐ ܓܝܘܪܓܝܣ، ܘcredit ܕܗܘ ܝܠܗ ܠܐ ܐܕܝܢ، ܘܚܩܪܐ ܠܐܠܗܐ. ܗܘܝܬ ܒܣܝܡܐ ܪܒܝ. ܒܝܕܥܝܐ ܝܘܢ ܩܪܒܘܢܐ ܝܘܚ ܥܠ ܚܕ ܝܘܡܐ ܪܒܐ ܪܒܐ ܓܘܪܐ ܩܐ ܟܠܢ ܐܬܘܪ̈ܝܐ ܩܕ ܓܪܓ ܝܕܥܚ ܒܣ ܘܗܪ ܗܓܚ ܒܣ ܘܗܪ ܬܢܚ ܒܣ، ܘܝܠܗ ܐܫܝܬܐ March 3rd، 100 ܫܢ̈ܐ ܕܢܝܚܬܐ ܕܡܪܝ ܒܢܝܡܝܢ ܫܡܥܘܢ. ܐܢ ܒܣܡܐ ܠܘܟ ܫܪܚ ܒܝܕ ܡܢܝ ܝܗܘܐ ܡܪܝ ܒܢܝܡܝܢ ܫܡܥܘܢ. ܡܪܝ ܒܢܝܡܝܢ ܫܡܥܘܢ ܦܛܪܝܪܟܐ ܕܥܕܬܐ ܕܡܕܢܚܐ ܕܐܬܘܪ̈ܝܐ، ܝܗܘܐ ܒܪܘܢܐ ܕܫܡܫܐ ܐܝܫܝ. ܫܡܫܐ ܐܝܫܝ ܡܢ ܒܝܬܘܬܐ ܕܡܪܝ ܫܡܥܘܢ ܝܠܗ ܐܘܦ ܗܘ. ܗܠܒܬ ܐܢܝ ܙܘܕܐ ܡܢ 400 ܫܢ̈ܐ ܦܛܪܝܪܟܘܬܐ ܓܘ ܒܝܬܗ ܝܗܘܐ. ܫܡܐ ܕܒܒܘܗ ܝܗܘܐ ܫܡܫܐ ܐܝܫܝ، ܫܡܐ ܕܝܡܗ ܝܗܘܐ ܐܣܝܬ، ܒܪܬܐ ܕܩܢܒܪ، ܝܗܘܐ ܐܓܐ ܕܐܝܠ، ܝܡܗ ܐܝܠܢܝܬܐ ܝܗܘܐ، ܕܐܝܠ ܝܗܘܐ، ܒܒܘܗ ܕܩܘܨܢܘܣ ܝܗܘܐ. ܗܠܒܬ ܒܪܝܐ ܝܗܘܐ ܓܘ ܩܘܨܢܘܣ ܒܫܢܬܐ 1987، ܒܪܝܐ ܝܗܘܐ ܓܘ ܩܘܨܢܘܣ، ܡܢ ܒܝܬܘܬܐ ܕܡܪܝ ܫܡܥܘܢ ܐܝܟ ܕܝܘܢ ܒܐܡܪܐ. ܐܚܘܢܗ ܫܡܫܐ ܐܝܫܝ، ܐܠܗܐ ܡܢܝܚ ܠܗ، ܝܗܘܐ ܐܚܘܢܐ ܕܦܛܪܝܪܟܐ. ܝܥܢܝ ܦܛܪܝܪܟܐ ܡܪܝ ܪܘܒܝܠ ܢܘܪܢ ܣܢܕܘܩܐ، ܡܪܝ ܪܘܒܝܠ ܫܡܥܘܢ، ܝܗܘܐ ܡܡܘܢܐ ܕܡܪܝ ܒܢܝܡܝܢ. So ܡܪܝ ܒܢܝܡܝܢ ܗܘܐ ܠܗ ܒܪܘܢܐ ܕܐܚܘܢܐ ܕܦܛܪܝܪܟܐ، ܒܒܘܗ ܝܗܘܐ ܫܡܫܐ، ܝܡܗ ܝܗܘܐ ܒܪܬܐ ܕܐܓܐ ܕܐܝܠ ܩܢܒܪ. ܐܝܬܪ ܡܢ ܩܘܨܢܘܣ. ܪܒܐ ܕܘܙ، ܪܒܐ ܕܘܙ. ܒܥܝܚ ܝܕܥܚ ܚܕܟܡܐ ܡܐܟ ܕܐܡܪܢ ܟܠܢ، ܒܠܟܐ ܕܫܡܝܥܐ ܝܘܚ ܐܠ ܫܡܐ، ܒܠܟܐ ܕܚܕܟܡܐ ܡܢܕܝܢ̈ܐ ܒܝܕܥܝܐ ܝܘܚ، ܐܡܐ ܐܢܢܩܝܬܐ ܝܠܗ ܩܐ ܟܠܢ ܩܕ ܝܕܥܚ ܠܗ ܐܗܐ ܓܒܪܐ، ܟܡ ܥܡܘܩܬܐ ܘܥܕܢܐ ܝܠܗ ܩܕ ܝܕܥܚ ܒܣ. ܡܢ ܐܝܡܢ ܫܘܪܐ ܠܗ ܦܝܫܐ ܒܒܐ ܪܘܚܢܝܐ ܩܐ ܥܕܬܐ ܕܡܕܢܚܐ؟ ܗܠܒܬ ܡܪܝ ܒܢܝܡܝܢ ܫܡܥܘܢ ܢܙܝܪܐ ܝܗܘܐ ܡܢ ܟܣܐ ܕܝܡܗ. ܒܝܕܥܝܐ ܕܐܟܝ، ܝܥܢܝ ܡܢ ܟܣܐ ܕܝܡܗ ܦܝܫܐ ܝܗܘܐ ܢܙܝܪܐ ܗܘܕܪܐ ܩܐ ܕܐܗܐ ܫܘܠܐ. ܐܝܬܪ ܓܪܘܘܣܐ ܝܠܗ ܓܘ ܕܐܗܐ ܒܝܬܘܬܐ ܕܡܢܗ ܐܬܝ ܗܘܐ ܦܛܪܝܪܟܐ. ܣܒܒ ܓܪܓ ܓܫܩܚ ܠܬܫܥܝܬܐ ܕܐܘܡܬܢ ܘܥܕܬܢ ܡܘܕܝ ܝܗܘܐ ܩܨܬ. ܩܕܡܬܐ ܦܛܪܝܪܟܐ ܘܥܠܢ̈ܐ ܘܟܗܢ̈ܐ ܦܝܫܝ ܗܘܘ ܣܝܡ̈ܐ ܡܢ ܕܝܪ̈ܐ، ܡܢ ܡܕܪ̈ܫܝܬܐ ܓܘܪ̈ܐ، ܐܝܬܪ ܗܘܝܢ ܝܠܗ ܦܛܪܝܪܟܐ ܓܢܒܪ̈ܐ، ܗܘܝܢ ܝܠܗ ܐܡܐ ܕܐܦܣܩܘܦ̈ܐ، ܗܘܝܢ ܝܠܗ ܡܝܛܪܦܘܠܝܛܐ، ܐܝܬܪ ܐܢܝ ܓܡܥܝ ܗܘܘ، ܓܒܝ ܗܘܘ ܗܘ ܒܘܫ ܚܫܝܚܐ ܩܐ ܦܛܪܝܪܟܘܬܐ، ܝܢ ܩܐ ܚܕ ܐܦܣܩܘܦܐ ܚܕ ܕܘܟܬܐ ܘܗܕܟܐ. ܡܢ ܡܕܪ̈ܫܝܬܐ، ܐܝܟ ܕܥܕܬܐ ܕܕܘܢܝܐ ܗܘܝ ܗܘܘ. ܐܝܢܐ ܐܝܡܢ ܕܦܝܫܠܗ ܡܚܝܬܐ ܥܕܬܐ ܘܫܘܪܐ ܠܗ ܒܢܘܠܐ ܘܡܕܪ̈ܫܝܬܐ ܡܩܘܕܐ ܘܦܛܪܝܪܟܐ ܩܛܠܐ ܘܥܠܢ̈ܐ ܩܛܠܐ، ܚܙܐ ܠܗܘܢ ܩܕ ܗܕܝܐ ܐܚܪܢܐ ܠܝܬ ܡܕܪ̈ܫܝܬܐ، ܐܗܘܠ ܪܒܐ ܚܪܒܐ ܝܠܗ، ܫܘܪܐ ܠܗ ܥܕܬܐ ܐܚܟܝ ܦܝܫܐ ܓܘ ܗܟܪܝ، ܝܢ ܓܘ ܓܪܒܝܐ ܕܥܝܪܩ، ܝܢ ܗܟܪܝ ܝܠܗ ܓܘ ܬܘܪܟܝܐ. ܐܝܬܪ ܒܘܬ ܐܗܘܠܬܐ ܕܐܬܐ ܠܗܘܢ ܥܠ ܥܕܬܢ ܘܐܘܡܬܢ، ܐܡܝܪܗܘܢ ܩܕ ܠܐ ܟܠܐ ܐܗܐ ܣܝܡܝܕܐ، ܠܐ ܟܠܐ ܐܗܐ ܥܕܬܐ ܠܐ ܦܪܩܐ، ܟܠ ܚܕ ܐܢܫܐ ܓܒܐ ܡܢ ܒܝܬܘܬܗ، ܐܕܝܐ ܩܕ ܐܦܣܩܘܦܐ ܝܠܗ، ܓܒܐ ܝܠܗ ܙܥܘܪ̈ܐ ܡܢ ܓܘ ܒܝܬܘܬܐ، ܫܪܝ ܡܩܪܘܝܐ ܘܗܕܘܪܐ ܩܕ ܐܢܝ ܗܘܝ ܐܦܣܩܘܦ̈ܐ. ܝܥܢܝ ܐܝܟ ܕܐܡܪܬ ܒܥܝ ܠܐ ܒܥܝ، ܦܝܫܝ ܩܡܘ ܩܕ ܥܕܬܐ ܠܐ ܦܪܩܐ. ܐܝܬܪ ܐܗܐ ܥܕܬ ܥܒܪܗ ܓܘ ܥܕܬܐ ܩܐ ܡܐܐ ܕܫܢ̈ܐ، ܐܝܟ ܕܐܡܪܢ ܠܐ ܩܕ ܒܥܝ ܗܘܘ ܗܕܟܐ ܥܒܕܝ ܗܘܘ، ܐܗܘܠܬܐ ܡܓܒܘܪ ܥܒܕ ܠܗ ܩܕ ܥܕܬܐ ܓܘ ܕܐܗܐ ܐܗܘܠ ܥܒܪܐ ܗܘܐ، ܓܘ ܕܐܗܐ ܐܝܟܢܝܘܬܐ ܥܒܪܐ ܗܘܐ. ܐܝܬܪ ܟܠ ܩܫܐ ܩܐ ܛܘܦܣܐ ܡܩܪܝ ܗܘܐ ܩܐ ܒܪܘܢܗ ܩܕ ܫܩܠ ܗܘܐ ܫܘܦܗ. ܟܠ ܐܦܣܩܘܦܐ ܡܩܪܝ ܗܘܐ ܩܐ ܒܪܘܢܗ ܕܐܚܘܢܗ ܩܕ ܫܩܠ ܫܘܦܗ. ܟܠ ܦܛܪܝܪܟܐ، ܡܝܛܪܦܘܠܝܛܐ ܗܕܟ ܩܡܘ ܐܡܪܢ ܩܕ ܥܕܬܐ ܠܐ ܦܪܩܐ ܗܘܐ. ܐܝܬܪ ܐܡ ܦܛܪܝܪܟܘܬܐ ܢܦܠܗ ܓܘ ܕܐܗܐ ܒܝܬܘܬܐ ܕܡܪܝ ܫܡܥܘܢ ܓܘ ܩܘܨܢܘܣ. ܓܘ ܩܘܨܢܘܣ ܐܝܬܪ ܟܠ ܦܛܪܝܪܟܐ ܗܕܪܗ ܩܐ ܒܪܘܢܐ ܕܐܚܘܢܗ، ܐܝܬܪ ܗܕܟ ܒܚܙܝܐ ܝܘܚ ܩܕ ܐܗܐ ܒܝܬܘܬܐ ܐܗܐ ܝܡܐ ܡܢ ܓܘ ܟܣܗ ܒܢܙܪܗ ܝܠܗ ܒܪܘܢܗ، ܐܝܟ ܕܝܗܘܐ ܩܢܘܢ ܕܒܝܬܘܬܐ، ܡܪܢ ܐܗܐ ܡܢܕܝ ܝܗܘܐ ܩܕ ܟܠܗ ܡܠܬ ܩܘܒܠܬܐ ܗܘܐ، ܟܠܗ ܥܫܝܪܬܐ، ܟܠܗ، ܚܕ ܡܢܕܝ ܝܗܘܐ normal. ܐܚܢܢ ܐܕܝܐ ܠܐ ܝܘܚ ܓܘ ܕܗܝ ܐܗܘܠ ܒܚܝܐ ܝܢܐ. ܐܢ ܕܝܗܘܐ ܓܘ ܕܗܝ ܐܗܘܠ، ܚܕ ܡܢܕܝ ܪܒܐ ܥܝܕܝܐ ܩܐ ܕܝܗ. ܘܐܝ ܗܘܐ ܚܕ ܕܒܚܬܐ ܒܕܘܙ ܕܥܒܕܝ ܗܘܘ ܠܗ ܩܕ ܐܢܝ ܒܢܘܢ̈ܐ، ܡܢ ܣܘܪܘܬܐ ܩܐ ܕܐܗܐ ܫܘܠܐ ܗܕܪܝ ܗܘܘ ܠܗ. ܐܝܬܪ ܗܕܘܪܐ ܝܢܐ ܩܐ ܡܪܝ ܒܢܝܡܝܢ، ܠܕܐܗܐ ܫܘܠܐ، ܡܢ ܟܣܐ ܕܝܡܗ، ܐܕܝܐ ܟܕ ܝܠܗ ܗܘܝܐ 16 ܫܢ̈ܐ، ܡܡܘܢܗ ܦܛܪܝܪܟܐ، ܡܐܟ ܕܡܒܝܘܢܐ ܡܪܥܝܐ ܝܠܗ ܩܡܘ، ܣܒܒ ܒܚܙܝܐ ܝܘܚ ܩܐ ܛܘܦܣܐ ܒܫܢܬܐ 1903. ܒܫܢܬܐ 1903، ܐܝܐ ܝܠܗ ܣܘܪܬܐ 16 ܫܢ̈ܐ ܦܝܫܐ ܝܠܗ ܣܝܡܐ ܡܝܛܪܦܘܠܝܛܐ. ܝܠܗ ܓܘܢܩܐ 16 ܫܢ̈ܐ ܪܒܐ ܙܥܘܪܐ ܝܠܗ. ܐܝܢܐ ܦܝܫܐ ܝܠܗ ܣܝܡܐ ܡܝܛܪܦܘܠܝܛܐ ܗܪ ܒܝܕ ܡܪܝ ܪܘܒܝܠ، ܡܡܘܢܗ. ܦܝܫܐ ܝܠܗ ܣܝܡܐ ܡܝܛܪܦܘܠܝܛܐ، ܒܚܪܬܐ ܠܐ ܝܠܗ ܥܪܩܘܠܐ، ܩܕ، ܒܬܪ ܗܕܟ، ܝܥܢܝ ܒܬܪ ܡܢܝܘܚܐ ܝܠܗ ܐܗܐ ܦܛܪܝܪܟܐ، ܐܝܡܢ ܬܪܝ ܫܒ̈ܬܐ ܒܬܪ ܗܕܟ. ܦܛܪܝܪܟܐ ܡܢܝܘܚܐ ܝܠܗ. So، 16 ܒܝܪܚܐ، 3 ܒܝܪܚܐ ܣܝܡܐ ܝܠܗ ܩܐ ܡܪܝ ܒܢܝܡܝܢ، 16 ܒܝܪܚܐ ܡܢܝܘܚܐ ܝܠܗ. ܝܥܢܝ ܡܒܝܘܢܐ ܒܝܕܥܝܐ ܗܘܐ ܡܪܝܥܐ ܝܠܗ، ܐܝܓܗ ܒܓܠܕܘܬܐ ܒܣܝܡܐ ܡܝܛܪܦܘܠܝܛܐ. ܗܕܝܐ ܐܝܡܢ ܡܢܝܘܚܐ ܝܠܗ 16 ܒܝܪܚܐ، ܗܝܓܗ ܬܪܝ ܫܒ̈ܬܐ ܒܬܪ ܗܕܟ ܩܐ 30 ܒܐܕܪ، 16 ܒܐܕܪ ܝܗܘܐ، ܝܗܘܐ 3 ܒܐܕܪ ܣܝܡܘܢܐ ܡܝܛܪܦܘܠܝܛܐ. 16 ܒܝܪܚܐ ܡܢܝܘܚܐ ܝܠܗ ܦܛܪܝܪܟܐ، March ܝܥܢܝ ܐܕܪ. ܐܕܪ 30 ܒܝܗ، ܗܪ ܗܝ ܫܢܬܐ 1903 ܒܣܝܡܘܢܐ ܦܛܪܝܪܟܐ. ܝܥܢܝ 16 ܫܢ̈ܐ ܝܠܗ ܥܒܕܘܢܐ ܦܛܪܝܪܟܐ ܕܥܕܬܐ، ܣܒܒ ܐܘܐ ܝܗܘܐ next in line. ܥܒܕܘܢܐ ܦܛܪܝܪܟܐ، ܐܝܓܗ ܡܢܕܝ ܓܗ ܐܚܪܢܐ ܗܘܐ ܠܗ. ܗܠܒܬ، ܐܘܦܢ ܝܗܘܐ ܦܛܪܝܪܟܐ، ܐܝܢܐ ܐܝܬ ܗܘܐ ܣܒܒ ܡܪܝ ܐܝܣܚܩ ܝܠܗ، ܡܪܝ ܐܝܣܚܩ ܚܢܢܝܫܘܥ ܡܝܛܪܦܘܠܝܛܐ ܝܗܘܐ ܕܪܘܣܬܩܐ، ܐܘܢ ܘܐܦܣܩܘܦܐ ܕܓܒܪ، ܐܦܣܩܘܦܐ ܕܓܒܪ ܝܗܘܐ ܡܪܝ ܐܣܛܦܢܘܣ. ܐܢܝ ܒܣܝܡܘܢܐ ܦܛܪܝܪܟܐ، ܐܝܢܐ ܡܪܝ ܐܝܣܚܩ ܚܢܢܝܫܘܥ، ܡܐܟ ܡܝܛܪܦܘܠܝܛܐ ܩܘܪܒܐ ܝܗܘܐ ܠܡܪܝ ܫܡܥܘܢ. So ܐܘܐ ܗܝܘܪܗ ܠܗ ܗܠܒܬ ܡܕܒܪܢܘܬܐ ܓܘ ܝܠܕܐ ܟܕ ܝܠܗ ܡܛܝܐ ܠܫܢ̈ܐ ܕܐܝܐ، ܥܕܬ ܐܝܬ ܗܘܐ ܩܐ ܕܝܗ ܝܗܘܐ ܙܥܘܪܐ ܦܛܪܝܪܟܐ، ܡܝܛܪܦܘܠܝܛܐ ܗܝܪ ܗܘܐ ܠܗ، ܩܕ ܬܓܒܪ ܥܒܕ ܗܘܐ، ܡܕܒܪܢܘܬܐ ܥܒܕ ܗܘܐ. ܐܝܬܪ، ܐܝܟ ܕܐܡܪܢ ܡܢ ܫܢܬܐ 1903، ܝܠܗ ܓܘܢܩܐ ܕ16 ܫܢ̈ܐ، ܗܘܐ ܠܗ ܡܝܛܪܦܘܠܝܛܐ ܘܬܪܝ ܫܒ̈ܬܐ ܒܬܪ ܗܕܟ ܗܘܐ ܠܗ ܦܛܪܝܪܟܐ، ܘܫܩܠ ܝܘܩܪܐ ܕܐܗܐ ܡܠܬ، ܓܘ ܐܗܘܠܬܐ ܪܒܐ ܪܒܐ ܟܬܘ. ܪܒܐ ܕܘܙ. ܒܝܕܥܝܐ ܝܘܢ ܪܒܐ ܟܬܒ̈ܐ ܦܝܫܐ ܝܢܐ ܟܬܝܒܐ، ܪܒܐ ܩܨܝܬ̈ܐ ܦܝܫܐ ܝܢܐ ܬܘܢܝܐ، ܐܡܐ ܕܘܟܐ ܝܠܗ ܩܕ ܗܡܙܡܚ ܒܘܬ ܫܘܠܢ̈ܐ ܕܩܕ ܥܒܝܕ ܠܗ ܡܪܝ ܒܢܝܡܝܢ ܫܡܥܘܢ، ܡܘܕܝ accomplishments. ܡܪܝ ܒܢܝܡܝܢ ܐܬܐ ܠܗ ܓܘ ܚܕ ܐܗܘܠ ܪܒܐ ܫܩܝ، ܡܢ ܣܒܒ ܡܢ ܫܢܬܐ 1835 ܫܘܪܝܐ ܝܗܘܐ ܦܪܡܢ ܚܝܠܢܐ ܒܐܬܝܐ، ܩܛܠ ܥܡܐ، persecution، ܝܢ ܩܛܠܐ ܪܒܐ ܚܝܠܢܐ ܒܐܬܝܐ ܠܐܘܡܬܢ، ܢܝܚܐ ܢܝܚܐ، ܐܝܢܐ ܒܐܬܝܐ. ܡܚܝܐ ܢܝܚܐ ܢܝܚܐ ܠܕܐܗܐ ܡܬܐ، ܡܚܝܐ ܠܕܐܗܐ ܥܫܝܪܬ، ܡܚܝܐ ܠܕܐܗܐ. ܐܝܬܪ ܡܪܝ ܒܢܝܡܝܢ ܐܬܐ ܠܗ ܓܘ ܚܕ ܥܕܢܐ ܩܕ ܩܘܪܕܝܐ ܘܬܘܪܟܝܐ ܘܚܘܪܕܝܢ ܝܗܘܐ، ܡܢ ܡܫܠܡܢܘܬܐ ܚܘܪܕܝܬܢ ܝܗܘܐ. ܐܝܬܪ ܦܪܝܫܐܝܬ ܩܘܪܕܝܐ ܐܝܬ ܗܘܐ ܠܗܘܢ ܐܝܟ gangs، ܐܡܪܚ ܐܕܝܘܡ ܒܣ ܕܣܬܐ ܕܐܢܫ̈ܐ ܕܐܙܠܝ ܗܘܘ ܒܓܢܒܝ ܗܘܘ ܚܕ ܡܬܐ، ܡܚܝ ܗܘܘ. ܝܢ ܐܝܬ ܗܘܐ ܓܘܪ̈ܢܐ ܬܘܪܟܝܐ، ܓܘܪܐ ܕܚܕ ܕܘܟܬܐ ܝܠܗ، ܡܬܘܬ̈ܐ ܚܘܬ ܐܝܕܘܗ ܝܢܐ. ܕܐܙܠ ܗܘܐ ܒܙܠܡ ܗܘܐ ܠܐܢܫ̈ܐ ܕܡܬܐ، ܫܩܠ ܗܘܐ ܡܢܗ ܡܢܕܝ ܙܘܕܐ، ܥܓܙ ܗܘܐ ܠܗܘܢ. ܐܝܬܪ ܐܝܬ ܗܘܐ ܪܒܐ، ܪܒܐ ܐܗܘܠܬܐ ܕܟܬܘܢ ܐܘܡܬܢ ܩܝܡܐ ܓܘܗ. ܐܝܬܪ ܡܪܝ ܒܢܝܡܝܢ ܘܐܢܝ ܕܝܗܘܘ ܬܓܒܪ̈ܢܐ ܕܐܘܡܬܐ، ܕܐܝܟ ܕܗܘܐ ܡܠܝܟ̈ܐ، ܐܝܬ ܗܘܐ ܐܦܣܩܘܦ̈ܐ، ܐܝܬ ܗܘܐ ܩܫ̈ܐ، ܐܢܝ ܟܠܗ ܕܝܗܘܘ ܓܘ ܡܕܒܪܢܘܬܐ ܕܐܘܡܬܐ، ܝܗܘܐ ܠܝܠܗ ܝܘܡܐ ܢܦܝܠܐ ܩܐ ܚܡܝܬܐ ܕܐܘܡܬܐ ܣܠܡܬ ܓܘ ܕܐܢܝ ܐܗܘܠܬܐ، ܕܐܝ ܕܐܟܝ. ܐܝܬܪ، ܗܠܒܬ، ܗܘ ܡܢܕܝ ܒܘܫ ܓܘܪܐ ܒܚܙܝܐ ܝܘܚ ܡܪܝ ܒܢܝܡܝܢ ܥܒܝܕܗ ܝܠܗ، ܝܗܘܐ ܡܨܝ ܠܗ ܩܢܛܪܢܐ ܪܫܢܘܬܐ ܕܐܘܡܬܐ ܡܘܝܐ ܠܐܝܬܘܬܐ. ܕܐܟܝ؟ ܐܘܡܬܢ ܩܕܡ ܗܕܟ ܚܝܬܐ ܝܠܗ ܪܒܐ tribal life، ܚܝ̈ܐ ܕܫܒܛܐ، ܕܥܫܝܪܬܐ. ܟܠ ܫܒܛܐ ܩܐ ܓܢܗ، ܟܠ ܥܫܝܪܬ ܩܐ ܓܢܗ، ܕܝܪܝܐ ܓܘ ܕܝܪܝ، ܬܚܘܡܢܝܐ ܓܘ ܬܚܘܡܐ، ܒܙܢܝܐ ܓܘ ܒܙ، ܕܙܢܝܐ ܓܘ ܕܝܙܢ، ܓܠܘܝܐ ܓܘ ܓܝܠܘ، ܓܒܪܢܝܐ ܓܘ ܓܒܪ، ܗܕܟܐ. ܛܝ ܕܐܟܝ ܐܬܘܪ̈ܝܐ ܕܐܘܪܡܝ ܙܐ ܓܘ ܕܫܬܐ ܕܐܘܪܡܝ ܗܘܘ، ܐܢܝ ܙܐ ܬܘ ܠܗܘܢ ܡܘܬܒ̈ܬܐ ܕܓܢܝܗܝ، ܡܠܬ ܦܘܠܝܛܐ ܝܗܘܐ ܓܘ ܥܫܝܪܬܐ، ܓܘ ܪܥܝܬܐ، ܝܢ ܓܘ، ܝܥܢܝ ܪܥܝܬܐ ܝܢܐ ܐܢ ܒܘܫ ܙܥܘܪ̈ܐ ܡܢ ܥܫܝܪܬܐ، ܘܓܘ ܡܬܘ̈ܬܐ. ܐܝܬܪ ܗܕܟ ܦܘܠܝܛܐ ܝܗܘܐ ܩܕ ܐܢ ܓܕ ܓܫܩܚ ܠܗ ܬܫܥܝܬܐ ܕܐܘܡܬܢ، ܠܐ ܓܘܪ ܝܘܡܐ ܓܘܪ ܝܘܡܐ ܡܘܕܝ ܝܠܗ ܙܐ. So ܠܐ ܓܫܩܝ ܗܘܘ ܩܕ ܝܢܐ ܚܕ ܐܘܡܬܐ. ܟܠ ܚܕ ܓܫܩ ܗܘܐ ܩܕ ܐܚܢܢ ܝܘܚ ܦܠܢ ܡܢܕܝ، ܐܢܝ ܝܢܐ ܦܠܢ ܡܢܕܝ. ܠܐ ܕܐܟܝ. ܘܗܘܐ ܠܗ ܙܐ ܚܕ ܡܢ ܕܐܢ downfalls ܕܝܢ، ܗܘܐ ܠܗ ܚܕ ܡܢܕܝ، ܡܘܝ ܠܗ ܚܕ ܙܒܘܢܘܬܐ ܪܒܐ ܓܘܪܬܐ ܥܠܢ. ܣܒܒ ܐܝܡܢ ܫܘܪܐ ܠܗܘܢ ܡܚܝܐ ܠܕܐܢܝ ܥܫܝܪܬ̈ܐ، ܚܕ ܚܕ ܫܘܪܐ ܠܗܘܢ ܡܚܝܐ ܥܠܝܗܝ، ܠܐ ܝܗܘܐ ܚܝܘܕܐ ܟܠܗ ܩܕ ܡܚܝ ܗܘܘ ܕܪܩܘܒܠ ܕܫܡܢ. So، ܐܝܡܢ ܕܡܚܝܐ ܗܘܘ ܢܝܚܐ ܢܝܚܐ ܡܚܝܐ ܗܘܘ، ܘܡܣܒܒ ܦܘܠܝܐ ܝܗܘܐ، ܒܘܫ ܙܒܘܢ ܝܗܘܐ، ܐܝܘܐ ܟܠܗ ܚܕ ܚܝܠܐ، ܚܕ ܥܣܟܪ، ܠܐ ܡܨܝ ܗܘܘ ܡܚܝ ܗܘܘ ܠܐܘܡܬܐ ܐܬܘܪܝܬܐ. ܐܝܢܐ ܒܕܗܝ ܥܕܢܐ ܕܡܨܝ ܠܗ ܚܝܕ ܠܗܘܢ ܡܪܝ ܒܢܝܡܝܢ، ܚܕܟܡܐ ܦܝܫܐ too late ܝܗܘܐ. ܣܒܒ ܙܘܒܢܬܐ ܝܗܘܐ ܐܘܡܬܐ، ܦܝܫܬܐ ܝܗܘܐ ܡܚܝܬܐ، ܘܚܝܠܐ ܕܕܪܩܘܒܠܗ ܗܘܐ ܠܗ ܪܒܐ ܓܘܪܐ. ܚܝܠܐ ܕܩܡ ܠܗ ܕܪܩܘܒܠܗ، ܬܘܪܟܝܐ ܘܕܩܘܪܕܝܐ ܘܕܦܪܣܝܐ، ܗܘܐ ܠܗ ܪܒܐ ܓܘܪܐ، ܘܐܢܝ already ܦܝܫܐ ܡܚܝܐ ܩܐ ܟܡܐ ܥܕܢܐ ܙܘܒܢܐ. ܡܪܝ ܒܢܝܡܝܢ ܒܐܬܝܐ ܝܠܗ ܓܘ ܚܕ ܥܕܢܐ ܩܕ ܐܘܡܬܐ ܙܒܘܢ ܝܗܘܐ، ܘܐܘܡܬܐ ܕܫܡܢܗ ܪܒܐ ܓܘܪܐ ܝܗܘܐ، ܘܐܗܘܠܬܐ ܦܘܠܝܛܝܩܝܐ ܕܕܘܢܝܐ ܙܐ ܠܐ ܗܘܝܪܗܘܢ ܩܐ ܕܝܗ. ܐܝܢܐ ܩܡܘܕܝ ܐܡܪܢ ܐܗܐ؟ ܩܐ ܛܘܦܣܐ ܒܚܙܝܐ ܝܘܚ ܒܐܬܝܐ ܝܠܗ ܡܨܝܐ ܝܠܗ ܚܕ ܚܝܠܐ ܡܚܐ ܩܘܫܘܢ ܡܝܐ ܡܢ ܟܠܗ. Okay. ܘܐܝ ܝܗܘܐ ܚܕ ܡܗܕܝܢܐ ܪܘܚܢܝܐ، ܦܛܪܝܪܟܐ ܝܗܘܐ، ܠܐ ܝܗܘܐ ܚܕ general ܕarmy. ܐܝܬܪ ܐܝܢܐ ܡܢܕܪܫ، ܡܢ ܣܒܒ ܚܙܐ ܠܗ ܐܘܡܬܗ ܓܘ ܚܕ ܐܗܘܠ ܫܩܝܠܐ ܘܣܢܝܩܬܐ ܝܠܗ ܠܚܝܠܐ ܐܪܥܢܝܐ، ܩܕ ܦܠܫܐ ܚܡܝܐ ܓܢܗ، ܡܨܝܐ ܝܠܗ ܩܢܛܪܢ ܐܘܡܬܐ ܓܘ ܚܕ ܚܘܝܕܐ ܘܡܝܬܐ ܠܗ ܗܘ ܚܝܠܐ ܓܝܣܝܐ ܡܢ ܟܠܗ ܡܘܕܠܐ، ܩܕ ܗܘ ܡܢܕܝ ܕܝܗܘܐ ܦܝܫܐ ܡܢ ܐܘܡܬܐ ܚܡܝ ܗܘܐ ܠܗ، ܝܢ ܠܐ ܐܘܡܬܐ ܦܢܝ ܗܘܐ ܠܗ ܟܠܗ ܓܘ ܗܟܪܝ، ܦܪܩܐ ܗܘܐ. ܐܘܡܬܐ ܒܬ ܗܘܝܐ ܦܪܩܬܐ ܓܘ ܗܟܪܝ، ܐܝܢܐ ܡܨܝ ܠܗ ܩܕ ܦܪܩ ܠܗ ܡܢ ܗܟܪܝ، ܡܨܠܝ ܠܗ ܠܐܘܪܡܝ، ܘܐܝܓܗ ܕܝܗܘܐ ܓܘ ܗܟܪܝ ܚܡܝ ܗܘܐ ܠܗ، ܓܘ ܕܐܢ ܐܗܘܠܬܐ ܫܩܝ ܕܝܗܘܐ، ܘܦܠܫ ܗܘܐ ܩܐ ܗܩܘܬܗ، ܘܛܠܒ ܗܘܐ ܩܕ ܐܢ ܚܪܒܝܬ̈ܐ ܕܝܗܘܐ ܒܐܬܝܐ ܠܐܘܡܬܐ، ܛܠܒ ܗܘܐ ܕܦܝܫܝ ܗܘܘ ܟܠܝܐ. ܩܐ ܛܘܦܣܐ ܒܟܬܒܐ ܝܢܐ ܓܘ Assyrian Christians in Kurdistan، ܓܘ ܕܐܘܐ ܟܬܒܐ Assyrian Christians in Kurdistan، Hazel ܟܬܝܒܗ ܝܠܗ، ܫܡܫܐ ܝܫܘܥ ܡܚܙܘܝܐ ܩܐ ܕܝܝ ܪܒܐ ܣܘܥܡܬܐ ܒܟܬܒܐ ܝܢܐ. ܐܡܪܐ ܚܕ ܩܨܬ ܟܬܒܐ ܝܢܐ ܓܘ ܕܐܘܐ ܟܬܒܐ ܦܬܐ 206، ܐܡܪܐ ܫܡܫܐ ܝܫܘܥ ܒܣܝܡܐ، ܐܘܦ ܦܬܐ ܡܘܫܚܐ ܗܘܐ ܠܗ ܩܐ ܕܝܝ. ܩܪܝܐ ܠܝ ܪܒܐ ܣܘܥܡܬܐ ܝܗܘܐ. ܚܕ incident ܗܘܝܐ ܝܠܗ ܩܐ ܛܘܦܣܐ. ܐܗܐ incident ܡܘܕܝ ܝܗܘܐ؟ ܚܕ ܕܢܐ، ܐܡܪܚ ܡܢ ܕܐܢܝ ܓܘܪ̈ܢܐ ܬܘܪܟܝܐ، ܒܐܬܝܐ ܝܠܗ ܩܕ tax ܫܩܠ ܡܢ ܚܕ ܡܢ ܐܢܫ̈ܐ ܕܡܬܐ ܡܣܟܢܐ. ܐܝܬܪ ܛܠܒܐ ܝܠܗ ܡܢ ܕܗܘ ܓܘܪܐ ܕܡܬܐ، ܐܘ رئيس ܐܡܪܚ، ܒܛܠܒܐ ܝܠܗ ܡܢܕܝ ܘܒܥܕܢܐ ܕܨܘܡܐ. ܗܘ ܡܢܕܝ ܠܛܠܒܗ، ܗܘ ܡܣܟܢܐ رئيس ܐܡܪܐ ܠܝܬ ܠܢ ܗܕܝܐ، ܚܪܒܐ ܥܕܢܐ ܛܠܒܐ ܝܠܗ ܬܪܝ ܥܪ̈ܒܐ، ܛܠܒܐ ܝܠܗ ܚܠܝܘܬܐ ܡܢܕܝܢ̈ܐ، ܐܝܓܗ ܕܛܠܒܝ ܗܘܘ ܐܚܪܢܐ، ܡܫܠܡܢܐ ܠܒܛܠܒܐ ܡܢܕܝܢ̈ܐ ܒܥܝ ܠܗܘܢ. ܐܗܐ ܡܣܟܢܐ ܐܡܪܐ ܠܝܬ ܠܢ، ܪܒܐ ܐܗܘܠ ܗܕܝܐ ܥܕܢܐ ܚܪܒܐ ܝܠܗ، ܥܕܢܐ ܕܨܘܡܐ ܝܠܗ، ܠܝܬ ܠܢ ܐܗܐ ܡܢܕܝ ܛܠܒܗ. ܗܕܟ ܡܚܝܘܗ ܝܠܗ ܩܕ ܓܘ ܬܠܬܐ ܝܘܡܢ̈ܐ ܡܝܬܐ ܝܠܗ ܗܘ ܐܢܫܐ. ܩܨܬ ܡܛܝܐ ܝܠܗ ܠܡܪܝ ܒܢܝܡܝܢ. ܡܪܝ ܒܢܝܡܝܢ ܒܪܚܫܐ ܝܠܗ ܟܣ ܓܘܪ̈ܢܐ ܩܕ ܐܗܐ ܩܨܬ، ܐܗܐ ܗܩܘܬܐ ܠܐ ܝܠܗ. ܐܝܬܪ ܚܕ ܡܢ ܕܐܢܝ ܓܘܪ̈ܢܐ ܐܡܪ ܠܗ ܩܐ ܡܪܝ ܒܢܝܡܝܢ، ܐܡܪ ܠܗ: ܡܘܕܝ ܥܓܘܙܘ ܓܢܘܟ، ܐܢܬ ܪܒܐ ܓܘܪܐ ܝܘܬ ܩܐ ܕܐܢܝ ܩܨܬ̈ܐ ܙܥܘܪ̈ܐ، ܐܬܝܐ ܠܕܐܢܝ ܩܨܬ̈ܐ ܙܥܘܪ̈ܐ ܗܡܙܘܡܐ. ܡܘܕܝ ܐܢܬ ܥܓܘܙܘ ܓܢܘܟ ܢܦܝܠܐ ܒܬܪ ܕܐܢܝ ܩܨܬ̈ܐ؟ ܐܡܪܐ ܝܠܗ، ܪܒܐ ܫܦܝܪܬܐ ܟܬܒܐ ܝܢܐ ܒܘܬ ܕܝܗ، ܐܬܝ ܝܠܗ ܟܬܒܐ ܢܘܟܪܝܐ ܝܠܗ. ܐܚܟܝ ܐܗܐ witness ܝܠܗ، ܒܚܙܝܐ ܝܠܗ ܓܘ ܡܘܕܝ ܐܗܘܠ ܝܠܗ ܐܘܡܬܐ ܘܡܘܕܝ leader ܐܝܬܠܗ، ܡܘܕܝ ܡܗܕܝܢܐ ܐܝܬܠܗ، ܩܐ ܡܕܟ note ܥܒܕ ܠܗ ܓܘ ܟܬܒܐ. ܐܡܪܐ ܝܠܗ ܐܢ ܐܗܐ ܚܪܒܝܘܬܐ ܥܠܝ ܗܘܝܐ ܗܘܐ ܐܬܝܬܐ، ܡܢܫܢ ܗܘܐ ܒܣܗ. ܐܝܢܐ ܐܬܝܬܐ ܝܠܗ ܠܚܕ ܡܢ ܒܢܝ̈ ܐܘܡܬܝ، ܘܐܬܝܐ ܝܠܗ ܩܐ ܕܝܝ ܛܠܝܒܐ ܩܕ، ܛܠܝܒܐ ܝܢܐ ܗܝܪܬܐ ܡܢܝ ܩܕ ܐܗܐ ܒܟܝܐ ܕܝܗ، ܐܗܐ ܒܪܩܐ ܦܐܫ ܫܡܝܥܐ. ܠܐ ܡܨܢ ܠܐ ܥܒܕܢ ܚܕ ܡܢܕܝ. ܐܝܡܢ ܐܬܝܐ ܝܢܐ، ܡܐ ܝܥܢܝ ܐܡܪܢ ܗܘܝܐ ܗܘܐ ܥܠܝ ܡܘܦܬܐ. ܐܝܢܐ ܡܣܒܒ ܠܚܕ ܒܢܝ̈ ܐܘܡܬܝ ܝܠܗ، ܠܐ ܫܬܩܢ. ܒܐܡܪܐ ܗܕܟ ܢܦܠܐ ܝܠܗ ܒܪ ܩܨܬ، ܡܣܘܩܐ ܝܠܗ ܗܠ ܘܠܝ، ܘܠܝ ܡܐܟ ܕܐܡܪܬ ܡܐܟ governor. ܡܡܛܘܝܐ ܝܠܗ مسألة. ܗܝܓܗ ܐܗܐ ܬܗܪ ܕܐܢܫܐ ܝܗܘܐ، ܡܪܝ ܒܢܝܡܝܢ، ܩܕ ܗܩܘܬܐ ܕܒܢܝ̈ ܐܘܡܬܗ ܙܥܘܪ̈ܐ ܓܘܪ̈ܐ ܒܥܝ ܗܘܐ ܠܗ. ܠܐ ܫܬܩ ܗܘܐ ܠܗܩܘܬܐ، ܐܢ ܡܢ ܓܘܪ̈ܢܐ ܓܘܪܐ، ܐܢ ܡܢ ܙܥܘܪ̈ܐ ܙܥܘܪܐ، ܐܢ ܒܚܝܠܐ ܡܚܙܝ ܗܘܐ ܚܝܠܐ، ܐܢ ܒܚܘܒܐ ܡܚܙܝ ܗܘܐ ܚܘܒܐ. ܐܗܐ ܬܗܪ ܝܗܘܐ ܩܕ ܪܒܐ ܬܚܡܢ ܗܘܐ ܒܘܬ ܐܘܡܬܗ. ܪܒܐ ܬܚܡܢ. ܐܝܬܪ ܪܒܐ ܡܢܕܝܢ̈ܐ ܓܢܒܪ̈ܐ ܥܒܝܕܐ ܝܢܐ، ܟܬܒܐ ܝܢܐ ܝܘܐܝܠ ܘܪܕܐ، ܗܠܒܬ ܙܐ ܟܡܐ ܓܢܒܪܐ ܫܘܠܐ ܥܒܝܕܐ ܝܠܗ ܩܕ ܓܘ ܫܢܬ 1917، ܩܕܡ ܢܦܠܐ ܗܘܐ ܪܘܣܝܐ، ܩܕܡ ܫܚܠܦܐ ܗܘܐ ܪܘܣܝܐ. ܐܝ Revolution October ܩܕܡ ܐܬܝܐ ܗܘܐ، ܡܠܟܘܬܐ ܠܐ ܝܗܘܐ ܢܦܝܠܬܐ ܗܠܐ. ܫܕܘܪܐ ܝܢܐ 200 medals ܩܐ ܦܠܫ̈ܐ ܕܡܪܝ ܒܢܝܡܝܢ ܫܡܥܘܢ. ܡܢ ܓܘܪ̈ܢܐ ܕܪܘܣܝܐ. ܡܢ ܓܘܪ̈ܢܐ ܕܪܘܣܝܐ ܫܕܘܪܐ ܝܢܐ ܓܘ October 25 ܒܝܗ، ܬܫܪܝܢ ܩܕܡܝܐ 25 ܒܝܗ، ܫܢܬ 1917، 200 medals، medals ܕ Saint George، ܕܡܪܝ ܓܝܘܪܓܝܣ ܝܗܒܠܝ ܗܘܐ ܠܗܘܢ. ܝܗܒܝ ܗܘܐ ܠܗܘܢ ܩܐ ܕܐܢܝ ܦܠܫ̈ܐ ܥܣܟܪ ܡܢܕܝ ܕܝܢܐ ܦܠܝܫܐ ܨܦܝܝ. ܩܐ ܕܐܢܝ ܕܝܢܐ ܥܒܝܕܐ ܫܘܠܐ ܨܦܝܝ ܓܘ ܦܠܫܐ. 200 medals ܫܕܘܪܐ ܝܢܐ ܩܕ ܡܪܝ ܒܢܝܡܝܢ ܦܠܝ ܠܗܘܢ ܩܐ ܦܠܫ̈ܗ. ܩܐ ܡܪܝ ܒܢܝܡܝܢ ܝܗܒܠܐ ܝܢܐ ܚܕ ܐܝܩܪܐ ܒܘܫ ܓܘܪܐ، ܐܡܪܘܢܐ medal ܕ Saint Anna. ܩܕܝܫܬܐ ܐܢܐ. ܒܫܡܗ ܗܘܐ ܐܗܐ medal ܕܐܝܩܪܐ ܕܝܗܒܝ ܗܘܐ ܠܗ، ܝܗܒܠܗܘܢ ܐܗܐ ܩܐ ܡܪܝ ܒܢܝܡܝܢ، ܘܐܡܪܐ ܝܢܐ ܩܐ ܕܝܗ ܐܝܬ ܚܕ medal ܐܚܪܢܐ ܩܕ ܗܘ medal ܒܘܫ ܥܠܝܐ ܕܝܗܒܝ ܠܗ ܩܐ ܚܕ ܐܢܫܐ، ܝܗܒܠ ܗܘܐ ܠܗ ܡܢܝ؟ ܙܪ ܕܪܘܣܝܐ، ܓܘܪܐ ܕܪܘܣܝܐ ܝܗܒܠ ܗܘܐ ܠܗ ܗܘ medal. ܐܡܪܐ ܝܢܐ ܐܘܢ ܓܘܪܐ ܕܪܘܣܝܐ ܒܝܗܒܠ ܠܗ ܩܐ ܕܝܘܟ. ܝܥܢܝ، ܐܝܬ ܗܘܐ ܚܕ medal ܐܚܪܢܐ ܒܐܬܝܐ ܗܘܐ، ܐܢ ܠܐ ܝܗܘܐ ܦܝܫܐ ܩܛܝܠܐ ܘܝܢ ܡܠܟܘܬܐ ܝܗܘܐ ܢܦܝܠܬܐ، ܒܬ ܩܒܠ ܗܘܐ ܚܕ medal ܗܠܐ ܒܘܫ ܓܘܪܐ. ܐܗܐ ܡܚܙܘܝܐ ܝܠܗ ܓܢܒܪܘܬܐ ܕܐܗܐ ܡܗܕܝܢܐ، ܩܕ ܢܦܝܠܐ ܒܬܪ ܐܗܘܠܬܐ ܙܥܘܪ̈ܐ ܕܐܘܡܬܗ، ܘܗܪ ܒܕܗܝ ܥܕܢܐ ܒܩܢܝܐ ܡܕܠܐ ܓܘܪܐ ܡܢ ܡܠܟ̈ܐ ܓܘ ܕܘܢܝܐ، ܠܦܘܬ ܡܗܕܝܢܘܬܗ، ܬܓܒܪܬܗ، ܩܪܒܬܢܗ، ܪܝܙܐ ܕܐܝܬ ܗܘܐ ܠܗ ܩܐ ܐܘܡܬܗ. ܐܝܢܐ ܗܝ ܒܘܫ ܟܬܒܬܐ ܫܦܝܪܬܐ، ܚܕ ܡܢ ܟܬܝܒ̈ܬܐ ܫܦܝܪ̈ܐ ܒܟܬܒܐ ܝܠܗ ܒܣ ܕܡܪܝ ܒܢܝܡܝܢ ܝܠܗ ܝܘܐܝܠ ܘܪܕܐ. ܝܘܐܝܠ ܘܪܕܐ ܝܗܘܐ ܚܕ ܩܫܐ ܕܐܘܢܓܠܝ̈ܐ، ܕܦܪܣܒܝܬܪ̈ܝܐ ܒܚܫܒܐ. ܠܐ ܝܗܘܐ ܕܡܕܢܚܐ ܙܐ ܩܕ ܐܡܪܚ ܩܫܐ ܕܡܕܢܚܐ ܝܠܗ ܒܟܬܒ ܨܦܝܝ ܒܘܬ ܦܛܪܝܪܟܐ. ܠܐ، ܠܐ ܝܗܘܐ، ܝܗܘܐ Protestant ܠܐ ܒܓܠܛܐ. ܘܥܕܢܗ ܐܚܪܢܐ ܗܘ ܕܗܝ ܥܕܢܐ ܝܗܘܐ ܟܬܒܐ ܕܫܢܬ 1919 ܠܐ ܒܓܠܛܐ. ܐܝܬܪ ܗܘ Flickering Light of Asia ܪܒܐ ܫܦܝܪܬܐ ܒܟܬܒܐ ܝܠܗ. ܒܥܝܢ ܪܒܐ ܡܢ ܕܐܢܝ ܓܗ̈ܐ ܩܪܝ ܠܗ ܐܗܐ ܟܬܒܐ، ܪܒܐ ܪܒܐ ܣܘܕܢܐ ܝܠܗ ܒܘܬ ܐܗܘܠܬܐ ܕܐܘܡܬܢ. ܐܝܓܗ ܒܘܬ ܡܪܝ ܒܢܝܡܝܢ ܟܬܒܐ ܝܠܗ، ܒܐܡܪܐ ܝܠܗ personality ܕܝܗ ܪܒܐ inspiring ܝܗܘܐ، ܪܒܐ ܚܝܠܢܬܐ ܝܗܘܐ. ܦܪܨܘܦܗ ܪܒܐ ܪܒܐ ܚܝܠܢܐ ܝܗܘܐ. ܒܐܡܪܐ ܐܢܫ̈ܐ ܗܡ ܙܕܥܝ ܗܘܘ ܡܢܗ، ܗܡ ܒܥܝ ܗܘܘ ܠܗ. ܒܟܬܒܐ ܝܠܗ ܒܘܬ ܕܝܗ. ܒܐܡܪܐ inspired both fear and love at the same time. ܗܪ ܒܗܝ ܥܕܢܐ. ܒܐܡܪܐ ܐܝܬ ܗܘܐ ܠܗ ܚܕ ܐܝܐ ܚܝܠܢܬܐ ܩܕ ܟܠ ܐܢܫ̈ܐ ܡܝܩܪܝ ܗܘܘ ܠܗ. ܒܐܡܪܐ ܟܠ ܐܢܫ̈ܐ ܡܬܗܪ ܦܪ̈ܝܫܐ ܦܪ̈ܝܫܐ ܡܝܩܪܝ ܗܘܘ ܠܗ. ܒܐܡܪܐ ܝܠܗ، ܡܢ ܟܠ ܥܕܬܐ ܕܗܘܝ ܗܘܐ، ܓܫܩܝ ܗܘܘ ܥܠܘܗ ܐܝܟ ܚܕ ܐܢܫܐ ܪܒܐ ܪܒܐ ܡܗܕܝܢܐ ܨܦܝܝ، ܘܚܕ leader ܥܠܝܐ، ܒܐܡܪܐ ܐܝܩܪܐ ܩܢܝܐ ܗܘܐ ܡܢ ܟܠܗ. ܒܐܡܪܐ ܐܬܘܪ̈ܝܐ ܡܢ ܟܠܗ ܥܕܬ̈ܐ ܕܠܐ ܬܦܘܬ ܡܢܗ ܗܘܐ. ܒܥܕܢܐ ܕܦܠܫܐ ܘܒܥܕܢܐ ܕܫܠܡܐ. ܒܐܡܪܐ ܓܫܩܝ ܗܘܘ ܥܠܘܗ ܐܝܟ ܚܕ ܡܗܕܝܢܐ، ܘܒܐܡܪܐ ܐܢ ܠܐ ܝܗܘܐ ܦܝܫܐ ܩܛܝܠܐ ܡܪܝ ܒܢܝܡܝܢ، ܐܘܐ ܟܬܒܐ ܝܠܗ، ܒܐܡܪܐ ܒܬ ܗܘܐ ܗܘܝܐ ܝܢ ܡܠܟܐ ܝܢ ܗܘ ܡܕܒܪܢܐ ܩܕܡܝܐ ܕܐܘܡܬܐ ܐܬܘܪܝܬܐ. ܒܐܡܪܐ ܠܐ ܝܗܘܐ ܦܝܫܐ ܩܛܝܠܐ، ܐܢܫܐ ܟܐ ܐܬܐ ܠܗ ܒܕܘܙ ܩܪܝܐ. ܒܐܡܪܐ ܝܠܗ، ܒܩܪܢܐ ܒEnglish ܩܕ ܝܚ، ܒܐܡܪܐ by common consent of all the people. ܝܥܢܝ ܡܢ ܟܠ ܐܢܫ̈ܐ ܐܗܐ ܝܡܪܝ ܗܘܘ ܠܗ، okay؟ ܒܐܡܪܐ ܡܪܝ ܒܢܝܡܝܢ، by common consent of all the people, would have been proclaimed either as a king or as the first president of the Assyrian nation. Wow. ܗܐ، ܪܒܐ ܪܒܐ. ܐܡܪܐ ܚܕ ܐܢܫܐ ܡܟܝܟܐ ܝܗܘܐ، ܠܐ ܝܗܘܐ ܫܘܗܪܢܐ، humble ܝܗܘܐ، ܪܒܐ ܡܟܝܟܐ ܝܗܘܐ، ܪܘܚܗ ܪܒܐ ܟܘܦܬܐ ܝܗܘܐ، ܠܐ ܝܗܘܐ ܡܢ ܕܐܢܝ ܕܡܚܒ ܗܘܐ ܫܘܗܪܐ ܘܓܘܪܘܬܐ. ܐܡܪܐ ܕܐܗܐ ܬܗܪ ܕܐܢܫܐ ܝܗܘܐ، ܐܡܪܐ ܓܢܪ̈ܠܐ ܕܐܘܪ̈ܣܢܝܐ، ܐܡܪܐ ܐܝܟ ܡܠܟ̈ܐ ܩܒܠܝ ܗܘܘ ܠܗ. ܟܬܒܐ ܝܠܗ، ܐܡܪܐ ܓܢܪ̈ܠܐ، ܐܡܪܐ ܝܠ̈ܐ ܙܥܘܪ̈ܐ ܙܐ ܟܐ ܪܚܛܝ ܗܘܘ ܡܐ ܚܕ ܒܒܐ ܟܐ ܒܥܝ ܗܘܘ ܠܗ. ܝܥܢܝ ܝܗܒܠܗ ܝܠܗ، ܐܡܪܢ ܩܡ ܓܢܪ̈ܠܐ ܓܫܩܐ ܠܗܘܢ ܡܐ ܚܕ ܡܠܟܐ ܩܒܠܝ ܗܘܘ ܠܗ. ܐܝܢܐ ܝܠ̈ܐ ܙܥܘܪ̈ܐ ܕܐܘܡܬܢ ܟܐ ܪܚܛܝ ܗܘܘ ܡܐ ܚܕ ܒܒܐ ܟܐ ܒܥܝ ܗܘܘ ܠܗ. ܐܡܪܐ Grand Duke ܕܪܘܣܝܐ، ܡܐܟ ܕܐܡܪܬ، ܐܚܪܢܐ ܐܘܐ ܝܠܗ ܚܕ ܡܢ ܓܘܪ̈ܢܐ، ܗܘ ܓܘܪܐ ܒܘܫ ܓܘ ܪܘܣܝܐ، okay، prince ܕܪܘܣܝܐ ܐܡܪܚ. ܐܝܡܢ ܗܡܙܘܡܐ ܝܠܗ ܡܢܗ، ܐܡܪܐ ܒܚܫܒܐ ܝܠܗ ܝܬܝܒܐ ܝܠܗ ܡܢ ܚܕ ܡܠܟܐ ܗܡܙܘܡܐ. ܗܕܟܐ ܕܐܗܐ ܬܗܪ ܗܡܙܘܡܐ ܝܠܗ، ܝܬܝܒܐ ܝܠܗ ܡܢܗ، ܐܡܪܐ ܒܚܫܒܐ ܝܠܗ ܫܗܙܕܐ ܕܪܘܣܝܐ ܐܡܪܚ، ܒܚܙܝܐ ܝܠܗ ܒܚܫܒܐ ܝܠܗ ܡܢ ܚܕ ܡܠܟܐ ܝܬܝܒܐ ܝܠܗ ܗܡܙܘܡܐ ܡܢܗ. ܐܝܬ ܐܡܪܐ ܓܫܩ ܗܘܐ، he paid attention، ܐܡܪܐ ܒܠܗ ܟܐ ܗܘܝ ܗܘܐ ܠܕܐܢܝ ܒܘܫ ܡܣܟܢ̈ܐ ܕܓܘ ܐܢܫ̈ܐ ܕܝܗ. ܠܕܐܢܝ ܒܘܫ ܡܣܟܢ̈ܐ ܐܢܫ̈ܐ ܕܝܗ، ܐܡܪܐ ܗܘܫܗ ܥܠܝܗܝ ܗܘܝ ܗܘܐ. ܐܝܬܪ، ܐܡܪܐ ܒܚܙܬ، ܐܡܪܐ ܝܬܝܒܐ ܝܠܗ، ܐܡܪܐ، he rode in the imperial carriage and received the welcome given to a czar. ܐܡܪܐ ܝܬܒ ܠܗ ܓܘ ܟܠܣܟܐ ܝܢ ܥܪܒܢܐ ܕܣܘܣܘܬܐ ܕܓܘܪ̈ܢܐ ܕܪܘܣܝܐ، ܕܡܠܟܘܬܐ ܕܪܘܣܝܐ، ܐܡܪܐ ܘܩܡ ܩܒܠܝ ܠܗ ܡܐ ܚܕ ܡܠܟܐ ܓܘ ܪܘܣܝܐ، ܐܝܡܢ ܕܚܫ ܠܗ ܠܬܦܠܝܣ، ܕܒܚܫ ܠܗ ܠܬܦܠܝܣ ܩܐ ܓܡܥܝܬܐ. ܐܡܪܐ ܐܝܢܐ ܓܘ، ܐܢ ܚܙܬ ܗܘܐ ܠܗ، ܓܘ ܪܩܪܩܐ ܕܐܢܫ̈ܐ ܕܝܗ، ܐܡܪܐ ܒܨܠܝܐ ܝܠܗ ܡܢ ܣܘܣܬܐ ܕܝܗ ܘܒܓܘܓܐ ܝܠܗ ܡܢܝܗܝ، ܓܘ ܕܗܝ ܡܣܟܢܘܬܐ ܕܝܗܘܐ ܐܢܝ. ܝܥܢܝ، ܓܘ ܟܠܣܟܐ ܕܡܠܟܐ ܘܒܓܘܓܐ ܡܢ ܡܣܟܢ̈ܐ ܙܐ. ܐܗܐ ܬܗܪ ܕܐܢܫܐ ܝܗܘܐ. ܐܡܪܐ ܩܐ ܒܘܬ ܗܕܟ، ܐܡܪܐ ܦܝܫܐ ܝܗܘܐ ܚܙܝܐ ܐܝܟ ܚܕ ܡܗܕܝܢܐ، ܠܐ ܐܚܟܝ ܕܥܕܬܐ، ܐܠܐ ܕܟܠܗ ܐܘܡܬܐ، ܘܩܐ ܟܠܗ، ܐܢ ܩܬܘܠܝܩܝ̈ܐ، ܐܢ ܦܪܣܒܝܬܪܝ̈ܐ، ܐܢ ܐܘܢܓܠܝ̈ܐ، ܡܘܕܝ ܥܕܬܐ ܕܝܗܘܐ، ܐܡܪܐ ܩܐ ܟܠܗ، ܟܠܗ ܓܫܩܝ ܒܝܗ ܒܕܐܗܐ ܐܘܪܚܐ. ܗܪ ܐܘܐ ܟܬܒܐ ܝܠܗ ܒܘܬ ܕܝܗ ܐܡܪܐ، ܡܛܠܒ ܕܠܒܗ ܝܗܘܐ ܩܕ ܒܢܝ̈ ܐܘܡܬܗ ܗܘܝ educated، ܦܝܫܝ ܬܘܠܡܕܐ، ܩܪܝ، ܘܦܝܫܝ ܡܒܘܪܢܐ. ܒܥܝ ܗܘܐ ܪܒܐ ܩܕ ܩܪܝ ܗܘܘ ܘܡܢܬܝ ܗܘܘ ܘܐܝܐ ܒܢܝ̈ ܐܘܡܬܐ. ܐܡܪܐ ܚܕ ܡܢ ܕܐܢܝ ܡܛܠܒ ܕܠܒܗ ܝܗܘܐ. ܐܝܬܪ، ܐܡܪܢ، ܓܢܒܪܐ ܝܗܘܐ ܒܟܠ ܐܘܪ̈ܚܬܐ، ܐܝܟ ܕܒܚܙܝܐ ܝܘܚ، ܡܪܝ ܒܢܝܡܝܢ ܫܡܥܘܢ، ܐܢ ܠܐ ܗܘܝܐ ܗܘܐ، ܒܠܟܐ ܕܚܕܟܡܐ ܝܡܪܝ، ܐܢ ܠܐ ܗܘܝܐ ܗܘܐ ܢܦܠܬܐ ܡܠܟܘܬܐ ܕܪܘܣܝܐ، ܣܒܒ ܐܘܪܘܣܢܝܐ ܗܝܘܪܢ ܝܗܘܘ. ܗܪ ܠܐ ܗܘܝܐ ܢܦܠܬܐ ܡܠܟܘܬܐ ܕܪܘܣܝܐ، ܒܠܟܐ ܕܗܘܝܐ ܚܕ ܐܬܪܐ. ܣܒܒ ܡܪܝ ܒܢܝܡܝܢ ܦܠܚ ܠܗ ܡܢܗ ܘܓܡܥ ܠܗ ܡܢܗ ܘܣܘܙܓܪ ܠܗ ܡܢܗ، ܘܐܝ ܡܢܕܝܢ̈ܐ ܣܢܝܩܐ ܝܘܚ ܗܘܐ ܩܕ ܩܢܚ ܗܘܐ ܠܗܘܢ ܡܢ ܚܕ ܚܝܠܐ ܕܚܕ ܐܬܪܐ ܓܘܪܐ ܩܢܝܐ ܝܗܘܐ، ܘܕܗܘܝܐ ܗܘܐ ܡܢܬܝܬܐ ܐܬܝܬܐ، ܐܝܢܐ ܡܢ ܣܒܒ ܢܦܠ ܠܗ ܡܠܟܘܬܐ ܕܪܘܣܝܐ، ܥܣܟܪ ܕܪܘܣܝܐ ܓܪܫ ܠܗ، ܐܬܘܪ̈ܝܐ ܦܝܫ ܠܗܘܢ ܕܠܐ ܡܪܐ، ܚܪܬܐ ܙܐ ܐܝܬ ܗܘܐ ܠܗ ܚܝܢܘܬܐ ܓܘ ܡܣܠܐ. ܪܒܐ ܕܘܙ، ܪܒܐ ܕܘܙ. ܗܡܫܐ ܐܝ ܥܕܢܐ ܕܡܛܚ ܥܠ ܡܪܝ ܒܢܝܡܝܢ ܫܡܥܘܢ، ܐܚܟܝ ܗܝ ܚܝܢܘܬܐ ܘܩܛܠܬܐ ܘܢܪܗܬܘܬܐ ܟܐ ܥܓܙܐ ܠܢ. ܐܡܐ ܡܢ ܚܕ ܓܒܐ ܐܚܪܢܐ ܠܐ ܡܢܫܝܚ ܟܡܐ ܚܕ ܥܠܢܐ، ܡܐ ܚܕ ܒܒܐ ܪܘܚܢܝܐ ܐܝܬ ܗܘܐ ܠܗ qualities، ܩܕ ܟܠ leader، ܩܕ ܟܠ ܚܕ ܥܠܝܐ، ܩܕ ܐܕܝܐ ܝܗܘܐ ܐܢ ܥܠܢܐ ܕܐܘܡܬܐ ܝܢ ܥܕܬܐ ܩܕ ܝܢܐ. I think they have to follow، ܝܠܦܝ ܠܗ ܐܢܝ ܘܐܙܠܝ ܒܬܪܗ، ܝܥܢܝ ܚܕ ܡܢܕܝ ܝܠܗ ܩܕ ܐܢ ܐܙܠ ܝܠܦ ܚܕ ܛܘܦܣܐ، ܐܢ ܐܙܠܚ ܒܬܪܗ ܠܐ ܢܦܠܚ ܒܟܬܘܢܝܬ̈ܐ. ܐܝܬܐ، ܡܐܟ ܕܐܡܪܢ ܚܕܟܡܐ ܥܕܢܬ̈ܐ ܡܐܟ ܕܐܡܝܪܘܟܘܢ، ܚܕ ܥܠܢܐ ܝܢ ܚܕ ܒܒܐ ܪܘܚܢܝܐ ܒܫܩܠܐ ܝܠܗ ܚܕܟܡܐ ܩܛܥܝܬ̈ܐ، ܒܢܦܠܐ ܝܠܗ ܓܘ ܚܕܟܡܐ positions، ܚܕܟܡܐ ܩܛܥܝܬ̈ܐ ܓܪܓ ܫܩܠ ܩܕ ܪܒܐ tough ܝܢܐ، ܠܐ ܝܠܗ ܦܝܫܐ ܝܠܗ ܡܐܟ ܕܬܢܚ between the rock and the hard place ܗܕܟܐ. ܐܝܬܐ ܩܐ ܕܐܗܐ ܡܪܝ ܒܢܝܡܝܢ ܫܡܥܘܢ ܐܘܦ ܫܩܠ ܠܗ ܗܕܟܐ ܩܛܥܬܐ ܘܩܬܗ ܟܬܘܢ ܝܗܘܐ. ܩܛܥܝܬ̈ܐ ܝܠܗ ܥܒܝܕܐ ܡܪܝ ܒܢܝܡܝܢ ܡܐܟ ܕܐܡܪܢ ܐܚܢܢ، ܐܕܝܘܡ ܝܬܝܒܚ ܠܐܟܐ ܓܘ ܕܐܗܐ ܪܗܬܘܬܐ ܘܓܘ ܕܐܗܐ ܒܣܝܡܘܬܐ ܘܒܟܝܠܢ، ܒܟܝܦܢ ܦܨܘܠܐ ܘܒܚܝܛܐ ܘܗܕܟܐ ܓܪܓ ܥܒܕܝ ܘܗܕܟܐ ܓܪܓ ܐܝܘܐ. ܐܝܢܐ ܐܢ ܓܫܩܬ ܐܢܝ ܓܘ ܡܘܕܝ ܐܚܘܠ ܝܗܘܐ، ܩܐ ܛܘܦܣܐ ܚܕܐ ܕܘܟܬܐ ܓܘ ܚܕ ܡܢ ܟܬܒ̈ܐ، ܟܬܒܐ ܝܢܐ ܒܘܬ ܕܝܗ، ܪܒܐ ܣܘܕܢܬܐ ܟܐ ܬܢܚ ܩܨܬ ܡܥܓܒܢܬܐ. ܐܬܘܪ̈ܝܐ ܚܕܐ ܕܘܟܬܐ ܝܗܘܐ ܚܘܪܕܝܐ ܝܗܘܐ ܒܕܫܡܢ. ܚܘܪܕܝܐ ܝܗܘܐ ܒܕܫܡܢ، ܡܪܝ ܒܢܝܡܝܢ ܡܢܝܗܝ ܝܗܘܐ، ܡܢ ܡܠܬ ܝܗܘܐ. ܒܥܝ ܡܡܛܝ ܚܒܪܐ ܩܐ ܚܝܠܘ̈ܬܐ ܕܐܢܓܠܣܢܝ̈ܐ، ܕܐܘܪ̈ܣܢܝܐ، ܒܥܝ ܡܡܛܝ ܚܒܪܐ ܩܕ ܐܝܟܐ ܝܢܐ، ܘܓܘ ܡܘܕܝ ܐܗܘܠ ܝܢܐ ܘܕܐܟܝ ܓܪܓ ܦܝܫܝ ܡܦܘܪܩܐ. ܝܢ ܠܐ ܕܫܡܢ ܦܢܝ ܗܘܐ. ܡܪܝ ܒܢܝܡܝܢ ܒܫܩܠܐ ܬܪܝ ܪ̈ܟܒܐ ܡܢܗ، ܒܐܡܪܐ ܦܠܓܐ ܕܠܝܠܐ، ܒܐܡܪܐ ܗܕܟܐ ܚܘܪܕܝܐ ܝܗܘܐ، ܪܒܐ ܙܚܡܬ ܚܕ ܐܢܫܐ ܡܢ ܕܗܝ ܚܪܕܝܬܐ ܡܨܝ ܗܘܐ ܟܪܬ ܗܘܐ. ܒܐܡܪܐ ܡܪܝ ܒܢܝܡܝܢ ܒܫܩܠܐ ܠܬܪܝ ܪ̈ܟܒܐ ܡܢܗ، ܒܦܠܓܐ ܕܠܝܠܐ، ܡܨܝܐ ܝܢܐ ܡܛܝ، ܒܫܒܩܐ ܝܢܐ ܡܠܬ ܠܐܟܐ، ܦܠܛܐ ܝܢܐ، ܡܛܝܐ ܝܢܐ ܠܕܐܢܝ ܚܝܠܘ̈ܬܐ ܢܘܟܪ̈ܝܐ، ܩܕ ܝܗܘܐ ܚܒܪ̈ܘܬܐ ܐܬܘܪ̈ܝܐ، ܩܕ ܡܝܬܝ ܗܝܪܬܐ. ܒܐܡܪܐ ܐܢܝ ܥܓܘܒܐ ܝܢܐ ܩܕ ܕܐܟܝ ܡܨܝ ܠܘܟ ܦܠܛܬ ܡܢ ܕܐܗܐ ܚܪܕܝܬܐ ܒܣ ܐܢܬ، ܕܐܟܝ ܡܨܝ ܠܘܟ؟ ܒܐܡܪܐ ܐܚܪܢܐ ܒܚܝܠܐ ܕܐܠܗܐ ܐܚܢܢ ܦܠܛ ܠܢ، ܒܥܝܚ ܚܕܐ ܗܝܪܬܐ ܩܐ ܐܘܡܬܢ. ܐܡܪܢܐ ܩܐ ܕܝܗ، ܠܐܟܐ ܐܝܟܐ ܝܠܗ ܓܢܒܪܘܬܐ ܕܐܗܐ ܐܢܫܐ، ܠܐܟܐ. ܐܡܪܢܐ ܩܐ ܕܝܗ ܨܦܝܝ. ܒܣ ܐܢܬ ܡܢܝܚ ܠܐܟܐ، ܐܚܢܢ ܥܒܕܚ ܫܘܠܐ. ܐܡܪܐ ܠܐ، ܐܢܐ ܓܪܓ ܕܝܪܢ ܐܘܡܬܝ، ܐܘܡܬܝ ܗܘܐ ܠܗ ܚܘܪܕܝܬܐ ܒܕܫܡܢ، ܘܐܢܐ ܫܘܦܝ ܝܠܗ ܟܣ ܐܘܡܬܝ. ܐܡܪܢܐ ܩܐ ܕܝܗ ܐܚܪ ܐܢܬ ܒܚܝܠܐ ܦܠܝܛܬ ܡܢ ܓܘ ܕܗܝ ܚܪܕܝܬܐ ܕܕܫܡܢ، ܐܢ ܕܝܪܬ ܩܛܠܝ ܠܘܟ. ܐܡܪܐ ܠܐ ܡܨܢ ܦܝܫܢ ܠܐܟܐ، ܫܘܦܝ ܝܠܗ ܡܢ ܐܘܡܬܝ. ܐܡܪܐ ܒܩܝܡܐ ܝܠܗ ܒܕܗܘ ܠܝܠܐ ܕܠܐ ܡܢܝܚܬܐ، ܡܢܕܪܫ ܒܕܝܪܐ ܝܠܗ، ܥܒܪܐ ܡܢܕܪܫ ܡܢ ܓܘ ܕܫܡܢ، ܡܛܝܐ ܡܢܕܪܫ ܠܡܠܬܗ ܩܕ ܗܘܐ ܡܢܗ. ܚܘܒ، ܐܗܐ ܝܠܗ ܓܢܒܪܘܬܐ ܕܚܕ ܒܒܐ ܕܟܠܦܬܗ، ܐܗܐ ܓܢܒܪܘܬܐ ܟܐ ܦܝܫܐ ܚܙܝܬܐ ܓܘ ܡܗܕܝܢܐ، ܓܘ ܪܥܝܐ ܛܒܐ، ܐܝܟ ܕܡܪܢ ܒܐܡܪܐ ܝܠܗ، ܒܐܡܪܐ ܝܠܗ ܪܥܝܐ ܛܒܐ ܓܢܗ ܒܡܬܝ ܠܗ ܒܘܬ ܚܛܪ ܕܦܣܩ̈ܐ. ܠܐ ܪܥܝܐ ܩܫܒܩ ܠܗ. ܘܝ ܕܐܟܝ. ܐܝܬܪ ܡܪܝ ܒܢܝܡܝܢ ܩܐ ܛܘܦܣܐ ܐܝܓܗ ܕܐܚܘܢܗ ܕܒܩܘ ܝܢܐ ܬܘܪܟܝܐ. ܕܒܩܘ ܝܢܐ ܐܚܘܢܗ ܓܘܢܩܐ، kidnap ܥܒܕܘ ܝܢܐ، ܐܣܟܘܠܐ ܝܗܘܐ ܓܘ university، kidnap ܥܒܕܘ ܝܢܐ ܗܘܪܡܙ ܩܕ ܐܡܪܐ ܝܢܐ ܒܩܛܠܚ ܠܗ ܐܚܘܢܘܟ ܐܢ ܠܐ ܬܣܠܡܬ ܐܢܬ، ܝܥܢܝ ܟܟܘܟܘܢ ܡܨܠܝܬܘܢ ܝܠܗ. ܐܡܪܐ ܐܚܘܢܝ ܚܕ ܕܢܐ ܝܠܗ، ܐܘܡܬܝ ܚܕܐ ܐܘܡܬܐ ܝܠܗ. ܠܐ ܡܨܢ ܝܗܒܢ ܚܕ ܐܢܫܐ ܒܚܕܐ ܐܘܡܬܐ. ܗܪ ܐܝܡܢ ܕܐܚܘܢܗ ܟܡܒܘܠܘ ܝܢܐ ܓܘ ܡܘܨܠ ܩܛܠܘ ܝܢܐ، ܩܡܝ ܕܐܢܫ̈ܐ ܟܡܒܘܠܘ ܝܢܐ. ܝܠܐ ܓܘܢܩܐ 18 ܫܢ̈ܐ. ܝܕܥܬ ܗܡܙܡܬܐ ܣܢܝ ܝܠܗ. ܐܝܢܐ ܪܒܐ ܙܚܡܬ ܝܠܗ ܚܕ ܐܢܫܐ ܐܚܘܢܗ 18 ܫܢ̈ܐ ܒܝܕܥܝܐ ܝܠܗ ܒܝܕ ܕܫܡܢ، ܘܗܪ ܐܡܪ ܐܚܘܢܝ ܚܠܦܐ ܕܐܘܡܬܝ. ܚܪܬܐ ܠܐ ܐܚܟܝ ܐܚܘܢܗ، ܓܢܗ ܝܗܒܠ ܠܗ ܚܠܦܐ ܕܐܘܡܬܗ. ܒܪܚܫܐ ܝܠܗ ܩܕ ܟܪܐ ܡܫܟܚ ܩܐ ܐܘܡܬܐ، ܓܘ ܕܗܝ ܟܪܐ ܡܫܟܚܬܐ، ܓܘ ܕܗܝ negotiate ܘܬܐ ܝܗܒ ܫܩܠܐ ܩܕ ܡܫܟܚ ܚܕ ܬܪܥܐ، ܚܕ ܐܘܪܚܐ، ܩܕ ܡܨܐ ܐܘܡܬܐ ܚܡܝ ܠܗ، ܦܝܫܐ ܝܠܗ ܩܛܝܠܐ. ܐܝܬܪ ܐܗܐ ܝܠܗ ܗܘ ܪܥܝܐ ܛܒܐ ܕܡܪܢ ܗܡܙܡ ܠܗ. ܪܒܐ ܕܘܙ، ܪܒܐ ܕܘܙ. ܘܒܘܫ ܙܘܕܐ ܒܬ ܗܡܙܡܝ ܪܒܝ ܩܫܐ ܘܟܠ ܡܫܡܫܢ̈ܐ ܘܟܠ ܒܝܕܥܝܐ ܩܕ ܟܝܕܐ ܝܬܘܢ ܪܒܐ ܐܢܫ̈ܐ ܩܐ ܝܘܡܐ ܕMarch 3 ܒܝܘ، ܝܘܡܐ ܕܫܒܬܐ ܒܗܘܝܐ ܝܠܗ. ܓܘ ܟܠ ܡܕܝܢܬܐ ܚܕܟܐ ܦܝܫܐ، ܓܘ ܟܠ ܡܕܝܢܬܐ ܓܘ ܕܘܢܝܐ، ܐܝܬ ܡܕܢܚܐ ܐܝ ܝܘܡܐ ܒܕܒܩܘ ܝܠܗ، ܓܘ ܟܠ ܐܬܪ̈ܘܬܐ، ܐܝܟܐ ܕܝܬܘܢ ܓܫܩܘܢ ܒܩܪܘܢ ܚܙܝܡܘܢ ܐܝܟܐ ܝܬܘܢ، ܐܝܢܐ ܐܕܪ 3 ܒܝܘ، ܗܘܝܐ ܝܠܗ ܕܟܪܐ ܕ100 ܫܢ̈ܐ ܕܐܗܐ ܣܗܕܐ ܕܥܕܬܢ ܘܐܘܡܬܢ ܟܠܝܠܐ ܕܣܗܕܘܬܐ ܩܘܒܠ ܠܗ، ܦܝܫ ܠܗ ܩܛܝܠܐ ܚܝܢܘܬܐ، ܗܘܐ ܠܗ ܣܗܕܐ، ܐܕܪ 3 ܒܝܘ ܫܢܬܐ 1918، so ܐܢܐ ܗܘܝܐ ܝܠܗ 100 ܫܢ̈ܐ. ܩܐ ܒܕܐܟ ܒܝܘܡܐ 3 ܒܝܪܚܐ، ܐܚܢܢ ܠܐܟܐ ܓܘ Los Angeles، ܓܘ ܥܘܡܪܐ ܕܡܪܬܝ ܡܪܝܡ ܣܥܬ 3:30، ܩܐ 1 ܣܥܬ ܐܘܡܬܐ ܟܠܗ ܒܟܝܕܐ ܝܘܚ ܓܡܥܐ ܠܐܟܐ، ܘܪܒܐ ܒܛܠܒܐ ܝܘܢ ܩܕ ܐܢܫ̈ܐ ܡܝܬܝ ܠܣܘܪ̈ܐ، ܐܢܫ̈ܐ ܡܝܬܝ ܣܒ̈ܐ، ܐܢܫ̈ܐ ܡܝܬܝ ܓܢܗ، ܐܢܫ̈ܐ ܡܝܬܝ ܫܒܒ̈ܐ، ܟܠܢ ܓܪܓ ܐܬܚ، ܙܥܘܪ̈ܐ ܘܓܘܪ̈ܐ، ܟܠ ܟܠܦܬܐ ܓܪܓ ܓܡܥܝ، ܘܡܝܩܪܝ ܠܕܐܗܐ ܝܘܡܐ ܓܘܪܐ، ܘܠܕܐܗܐ ܣܗܕܐ ܕܝܗܒܠ ܠܗ ܓܢܗ ܓܘܢܩܘܬܗ ܩܐ ܟܠܢ، ܘܗܪ ܒܕܗܘ ܝܘܡܐ ܙܐ، ܙܘܕܐ ܡܢ 100 ܓܘܢܩ̈ܐ ܦܝܫ ܠܗܘܢ ܩܛܝܠܐ ܥܡܗ، 100 ܡܢ ܕܐܢܝ ܪ̈ܟܒܐ ܪ̈ܫܝܐ ܕܐܘܡܬܢ. 150 ܓܢܬ̈ܐ ܡܢܗ ܒܟܬܒܐ ܝܢܐ ܩܕ ܚܕ 10 ܓܢܬ̈ܐ ܦܪܩ ܠܗܘܢ ܐܚܟܝ. ܝܥܢܝ ܒܣ ܚܕ 140 ܓܢܬ̈ܐ ܦܝܫ ܠܗܘܢ ܣܗܕ̈ܐ ܓܘ ܕܗܘ ܦܝܫ ܠܗܘܢ ܩܛܝܠܐ ܒܝܕ ܕܫܡܢ. ܐܝܬܪ ܩܐ ܒܘܬ ܗܕܟ ܐܢܢܩܝܬܐ ܝܠܗ ܕܫܘܠܢܢ ܡܬܚ ܠܗ ܚܕ ܓܒܐ، ܪܟܘܒܐ ܕܐܝܬܠܢ، ܟܡܐ ܕܗܘܐ ܐܢܢܩܝܐ، ܠܐ ܝܠܗ ܐܝܟ ܐܢܢܩܝܐ ܐܝܟ ܓܡܥܬܢ ܘܡܝܩܪܬܢ ܠܕܐܢܝ ܣܗܕ̈ܐ، ܡܪܝ ܒܢܝܡܝܢ ܘܐܢܝ ܕܥܡܗ ܦܝܫܠܗܘܢ ܩܛܝܠܐ 3 ܒܐܕܪ، ܓܡܥܚ، ܬܟܪܚ، ܡܝܩܪܚ، ܘܡܠܦܚ ܩܐ ܝܠܕ̈ܢ ܒܢܬܢ، ܣܒܒ ܣܢܝܩܐ ܝܘܚ ܕܡܩܝܡܚ ܡܪܝ ܒܢܝܡܝܢ ܚܕܬܐ ܩܐ ܐܘܡܬܢ، ܘܐܗܐ ܐܚܟܝ ܡܨܝܐ ܗܘܝܐ ܐܢ ܐܘܡܬܢ ܥܒܕܐ ܘܓܒܘܬܐ. ܐܡܝܢ، ܐܡܝܢ. ܒܚܝܠܐ ܕܐܠܗܐ ܒܚܙܚ ܠܗܘܢ ܟܠܗ ܗܕܡ̈ܐ ܕܥܘܡܪܐ ܕܡܪܬܝ ܡܪܝܡ ܘܟܠ ܚܕ ܐܢܫܐ ܒܥܐ ܐܬܐ، ܟܠ ܐܬܘܪܝܐ ܠܐܟܐ ܐܬܝ. ܦܩܕܝ، ܒܣܡܐ ܠܘܟܘܢ ܚܒܪ̈ܢܐ ܐܚܪ̈ܝܐ ܦܩܕܝܬܘܢ ܠܗܘܢ ܘܒܪܟܝܬܘܢ ܠܢ ܒܚܕ ܨܠܘܬܐ. ܐܠܗܐ ܒܪܟ ܩܐ ܟܠܘܟܘܢ، ܡܐܟ ܕܐܡܝܪܝ ܐܝܬܠܝ ܐܝܩܪܐ ܘܡܢܬܐ ܩܐ ܟܠܘܟܘܢ ܥܒܘܕ̈ܐ ܕܦܠܚܐ ܝܬܘܢ ܟܠܗ ܫܘܬܦܘܝܬܢ، ܥܕܬܬܢ، ܦܪܣ ܚܙܘܢ، ܦܪܣ ܩܠܢ، ܕܠܐ ܬܦܘܬ ܓܒܢ، ܥܕܬܬܢ، ܟܠ ܚܕ ܕܝܠܗ ܦܠܚܐ ܚܕ ܕܘܟܬܐ ܓܘ ܕܐܗܐ ܐܘܡܬܐ، ܐܢ ܥܕܬܢܐܝܬ، ܐܢ ܐܘܡܬܢܐܝܬ، ܐܢ ܦܘܠܝܛܝܩܐܝܬ، ܗܘܐ ܡܗܘܡܢܐ ܩܐ ܕܐܗܐ ܐܘܡܬܐ، ܗܘܐ ܡܗܘܡܢܐ ܩܐ ܕܐܢܝ ܐܢܫ̈ܐ، ܦܠܚܚ ܒܡܟܝܟܘܬܐ، ܦܠܚܚ ܒܚܘܒܐ، ܦܠܚܚ ܒܫܠܡܐ. ܝܕܥܬ ܐܢ ܠܐ ܕܒܚܚ، ܐܢ ܠܐ ܡܟܦܚ ܓܢܢ، ܐܢ ܠܐ ܣܙܓܪܚ، ܐܘܡܬܢ ܠܐ ܡܢܬܝ. ܐܝܬܪ ܓܪܓ ܠܐ ܛܥܚ ܐܝܟ ܡܗܕܝܢ̈ܐ ܐܚܢܢ، ܐܢܐ ܗܘ ܩܕܡܝܐ، ܠܐ ܛܥܚ ܡܘ ܝܠܗ ܨܦܝܝ ܩܐ ܕܝܝ. ܡܘ ܒܬ ܥܒܕ ܠܝ ܐܢܐ ܪܗܬ. ܡܘ ܒܬ ܐܢܐ ܡܪܡ ܠܝ، ܠܐ. ܛܥܚ ܡܘ ܝܠܗ ܨܦܝܝ ܩܐ ܐܘܡܬܢ، ܡܘ ܝܠܗ ܨܦܝܝ ܩܐ ܐܢܫ̈ܢ. ܐܝܬܪ ܐܝܟ ܕܡܪܡ ܓܢܗ ܕܒܝܚܐ ܠܗ ܩܐ ܦܘܪܩܢܐ ܕܐܚܪ̈ܢܐ. ܘܐܢܝ ܡܗܕܝܢ̈ܐ ܐܝܬ ܗܘܝܢ، ܣܒܒ ܐܝܬ ܗܘܝܢ ܡܗܕܝܢ̈ܐ ܨܦܝܝ، ܘܐܝܬ ܗܘܝܢ ܡܗܕܝܢ̈ܐ ܡܚܒܢ̈ܐ ܕܓܢܝܗܝ ܓܘ ܬܫܥܝܬܐ ܕܐܘܡܬܢ، ܥܕܬܢ ܘܦܘܠܝܛܝܩܐ ܘܕܠܐ ܬܦܘܬ. ܐܢܝ ܕܝܢܐ ܡܘܚܒ̈ܐ ܓܢܝܗܝ ܚܙܝܐ ܝܢܐ ܡܘ ܝܠܗ ܨܦܝܝ ܩܐ ܓܢܝܗܝ. ܐܢܝ ܕܝܢܐ ܡܘܚܒ̈ܐ ܩܐ ܐܘܡܬܝܗܝ ܐܝܟ ܡܪܝ ܒܢܝܡܝܢ، ܚܝ̈ܐ ܡܘܬܒܐ ܝܢܐ ܩܐ ܐܘܡܬܝܗܝ. ܕܒܝܚܐ ܝܢܐ ܚܝ̈ܐ ܘܡܝܬܐ ܝܢܐ ܒܘܬ ܚܛܪ ܕܐܘܡܬܝܗܝ. ܐܝܬ ܩܐ ܒܘܬ ܗܕܟ ܛܠܒܐ ܡܢ ܡܗܕܝܢ̈ܢ، ܡܢ ܕܐܢܝ ܕܝܢܐ ܦܠܚܐ ܩܐ ܕܐܗܐ ܐܘܡܬܐ، ܟܠ ܒܕܐܗܐ ܐܘܪܚܐ ܗܘܝ ܫܩܠܝ ܠܗ ܡܪܝ ܒܢܝܡܝܢ ܚܕ ܛܘܦܣܐ ܩܐ ܓܢܝܗܝ، ܘܦܠܚܝ ܒܡܗܘܡܢܘܬܐ ܘܕܒܚܬܐ ܩܐ ܒܘܬ ܚܛܪ ܕܐܗܐ ܐܘܡܬܐ. ܚܛܝܬܐ ܕܐܗܐ ܐܘܡܬܐ ܝܠܗ ܒܕܘܙܘܬܐ ܩܕ ܐܢܫ̈ܐ ܠܐ ܗܘܝ ܡܗܘܡܢ̈ܐ ܩܐ ܕܝܗ. ܚܛܝܬܐ ܕܐܗܐ ܐܘܡܬܐ ܝܠܗ ܬܫܥܝܬܢ ܒܣ ܕܡܢܬܐ ܝܠܗ، ܒܣ ܕܫܡܢ ܐܝܬܠܢ، ܠܐ ܚܢ ܗܘܚ ܕܠܩܘܒܠ ܓܢܢ. ܡܪܝܐ ܐܠܗܐ ܗܝܪܢ ܟܠܢ ܘܒܛܠܒܐ ܝܘܚ ܒܘܪ̈ܟܬܐ ܩܐ ܟܠܘܟܘܢ، ܨܠܘ̈ܬܐ ܩܕܝܫ̈ܐ ܚܕܪܝ ܠܘܟܘܢ، ܘܒܫܡܐ ܕܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܦܝܫܝܬܘܢ ܢܛܝܪ̈ܐ ܡܢ ܟܠ ܚܘܙܕܓܐ ܛܫܝ̈ܐ. ܐܡܝܢ. ܗܘܝܬܘܢ ܒܣܝܡ̈ܐ. ܓܫܩܢ̈ܐ ܡܘܚܒ̈ܐ ܕܩܠܐ ܕܣܒܪܐ، ܚܕ ܬܪܘܫܒܐ ܐܚܪܢܐ ܐܬܐ ܠܢ ܠܒܝܬ ܦܬܘܟܘܢ، ܗܘܝܬܘܢ ܒܣܝܡ̈ܐ. ܥܕܢܘܟܘܢ ܡܘܬܒ ܠܘܟܘܢ ܩܬܢ، ܚܘܒܘܟܘܢ ܝܗܒ ܠܘܟܘܢ، ܫܠܡܐ ܕܡܪܢ ܗܘܐ ܥܡ ܟܠܘܟܘܢ، ܐܝܟܐ ܕܕܘܢܝܐ ܩܕ ܝܬܘܢ ܗܘܝܬܘܢ ܚܕܝܐ ܘܦܨܝܚܐ ܘܨܚ ܣܠܡܬ. ܚܙܚ ܠܘܟܘܢ ܝܘܡܐ ܕܫܒܬܐ ܣܥܬ 3 ܒܬܪ ܟܘܬܪܐ، ܥܘܡܪܐ ܕܡܪܬܝ ܡܪܝܡ، Los Angeles. ܦܘܫܘܢ ܒܫܝܢܐ.